ສະຫວັດດີຈ້າ ພີ່ນ້ອງປ້ອງປາຍ, ມື້ນີ້ກໍໄດ້ເມນູຕຳບັກຫຸ່ງອີກແລ້ວນະຈ້າ. ຕຳບັກຫຸ່ງວັນຝົນຕົກ ເລືອກເອົາເດີ ໜ່ວຍນ້ອຍໜ່ວຍໃຫຍ່. ເບິ່ງດູ ມາປອກເປືອກບັດນີ້ ຢາງມັນກໍຫຼາຍ ບັກຫຸ່ງນີ້ກໍໄດ້ ປອກເທົ່າໃດກໍມີແຕ່ຫຼຸດມືແໝ ມັນມື່ນແໝ. ເບິ່ງດູເຫີ ເອົາເຂົ້າໄປ ລ້າງທຳຄວາມສະອາດຮຽບຮ້ອຍແລ້ວ ປອກເປືອກຮຽບຮ້ອຍແລ້ວ ກໍມາຍຳຕໍ່ບັດນີ້. ເອົາ ຍຳເຂົ້າໄປ ເອົາ ຍຳ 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 ບາດນີ້ ພໍແລ້ວກໍ ໂຕມັນເຫຼືອກໍໃສ່ຖົງ ໃສ່ຕູ້ເຢັນເກັບໄວ້ພີ່ນ້ອງເອີຍ ໄວ້ກິນລອບໜ້າ. ເບິ່ງດູ ເຄື່ອງພ້ອມແລ້ວກໍໄປເກັບຜັກສາກ່ອນ. ບັດນີ້ຜັກກະຈອງຊ້ານ້ອຍຫຼັງບ້ານຈ້າ ປູກໄວ້ພໍໄດ້ກິນນີ້ລະ ພໍບໍ່ໄດ້ຊື້ເຂົາເຈົ້າ. ເບິ່ງດູ ແກ່ໝາກກະທິນບາດນີ້ ໄປຕ່ອຍໝາກກະທິນມາແກ່ໃສ່. ຄັນບໍ່ມີໝາກກະທິນນີ້ກໍບໍ່ຢາກແລ້ວປານໃດໃດ໋ ຕ້ອງໄດ້ໃສ່ຍາມມັນມີນະພີ່ນ້ອງເອີຍ. ບາດນີ້ເອົາໄປຕຳ ບາດນີ້ເອົາ ໃສ່ໝາກພິກກະທຽມລົງໄປ ເອົາປາດມະເຂືອເຄືອລົງໄປ ໝາກນາວອີກ. ບາດນີ້ໝາກນາວນີ້ກໍຊິບີບໃສ່ແຕ່ນ້ຳມັນ ເປືອກມັນກໍຊິຖິ້ມ ມັນຂົມ ຂ້ອຍບໍ່ມັກປານໃດ. ບາງຄົນເພິ່ນກໍວ່າຫອມ ອ່ະ ຕາມໃຈ. ຮຸບໆໆໃສ່ແລ້ວກໍຍຳແລ້ວບາດນີ້ ເອົາ ຍວກເຂົ້າໄປບາດນີ້ ເອົາ ຍວກໆໆ ໃສ່ສົມຜັກເຂົ້າໄປບາດນີ້ ນ້ຳລາຍແຕກພີ່ນ້ອງເອີຍ ພັກໄປພັກມາກໍໄດ້. ເທບາດນີ້ ມາເດີພີ່ນ້ອງເດີ ມີປາແດກຕອນ ມີເຂົ້າປຸ້ນພ້ອມເດີ ແຊບໆເດ້ນີ້ ໂອ້.